ଖସି କରି ମୁଇଁ ଡୁବି ଗଲି ରେ ମା। କେନ୍ ଗାଁ ନେଇ କେନ୍ ଗାଁ ହାରି ମନେ ହେଲେ ଆରୁ ମୋର୍ ଫୁଲ୍ ବଗିଚାକେ ତୁନୁସ୍ ନାଶ କରି ଦଉଛନ୍। ଏ ମା, ମୋର୍ ମୁନୁଷେ କେତନି କେତେ ବାଲ୍ଟି ବାଲ୍ଟି ପେନ୍ ବହି କରି ଫୁଲ୍ ଗଛ୍‌କେ ଯତ୍ନେଇଛେ। ଆରି ବାହାର ଘରିଆନ୍ ମନ ଆସିକରି ପୁର୍ ତୁରୁସ୍ ନାଶ କରୁଛନ୍। ଏ ରଜା, ଏ ରଜା, ଇଛନ୍ ମୁଇଁ କାଣା କରସି ରେ ମା? ମୁଇଁ ତ ଫସି ଗଲି, ମୁଇଁ ତ ଡୁବି ଗଲି ରେ ମା। ହ୍ୟାଲୋ, ଏ ସାଙ୍ଗମାନେ। ହ୍ୟାଲୋ। ଏଇ ଦେଖୁନ, ଏଇ ଆଈ ବୁଢ଼ୀକୁ ଦେଖ ଲୋ। ହ୍ୟାଲୋ, ବା। ହେଲେ ଦେଖ, ମୁଁ ସେଇ ବରଗଛ ମୂଳରେ ଅପେକ୍ଷା କରିଛି, ତମେ ଏଇ ଆଈ ବୁଢ଼ୀ ସହିତ କଥା ହେଇ ଚାଲି ଆସିବ ଲୋ ସାଙ୍ଗ। ଠିକ ଅଛି ଲୋ ବାପା। ତାହେଲେ ମୁଁ ଯାଉଛି। ହ୍ୟାଲୋ, ଏ ବାପା, ଶୀଘ୍ର ଚାଲି ଆସିବ ଲୋ। ଠିକ ଅଛି ବାବା। ହାୟ ରେ, ହାୟ ରେ, ବାର ଘରିଆନ୍ ମାନେ। ତମର ଆଁଖ୍ ମାନେ ଫୁଟି ଯାଇଛେ କେଁ? ଲୋକର ଫୁଲ୍ ବଗିଚାକେ ଦେଖି ନି ପାରବାର୍? ହାଁ? ଏ କୁମଜରା ନାଇ। ଓ। ଆମେ ତମର ଫୁଲ ବଗିଚା ବୋଲି କଣ ନେଇ ଜାନୁ ମା। ନି ଜାନୁ ମା। ଦେଖୁଛ କେତେ ଚିକନ ଅଛେ ଯେ, ଚିକନି ଭେଡ଼ି। ତୋର କଥା ମୁଇଁ ନି ଜାନେ କେଁ? କାଣା ଜାନସ? କାଁଟା ଜାନସ କହିଦେମି। ହଁ। ଜାନଲୁ ନ ଗୋ, ଜାନଲୁ ନ, ତୋର କଥା ମୁଇଁ ଜାନଲି ନ। ଚିହ୍ନଲି ନ ଗୋ, ଚିହ୍ନଲି ନ, ତୋତେ ମୁଇଁ ଚିହ୍ନଲି ନ। ଦେଖନୁ, ଆମର ୟୁଟ୍ୟୁବର ବାଲା ଭାଇ ମାନକର ସଙ୍ଗେ ରାତି ଫୋନ କରୁଛୁ ଯେ ମୁଇଁ ନି ଜାନେ ବୋଲୁଛୁ। ହଁ। ଏ କୁମଜରା ନାଇ। ଓ। ତମକେ କଥାଟେ କହେବାର ଥିଲା ଗୋ। ଏ ମା, କଥାଟେ କହେବାର ଥିଲା। ହଏ। କହ ରେ ନାତନ, କହ, କହ, କହ। ଏ ଆଇ। ଓ। ଆଜି ତମର ଘରେ କେଁ ଶାଗ ରାନ୍ଧଲା ଗୋ? ଏ ମା, ମୁଇଁ ଯେ କେଁ କେଁ କଥା ପଚରାବା ବୋଲୁଥିଲି, ଏ ଶାଗ ଡାଲର କଥା ପଚରୁଛେ। ହେନ୍ତା ହେଲେ ଶୁନ ରେ ନନୀ, ଏ ନାତେନ, ପାହାଡ଼ ଉପରେ ଘର କରିଥିଲି, ଧୁକା ଉଡ଼େଇ ନେଲା। ପାହାଡ଼ ଉପରେ ଘର କରିଥିଲି, ଧୁକା ଉଡ଼େଇ ନେଲା। ଶୁଖୁଆ ଖନେ ବନେଇଥିଲି, ବିଲେଇ ଖେଇ ଦେଲା। ଆର୍ ତମର ଘରେ କେଁ ଶାଗ ହେଇଥିଲା ରେ ନାତେନ? ଏ ଆଇ। ଓ। ଆଜି ଆମର କେଁ ଶାଗ ରାନ୍ଧିଥିନୁ କହିଦେମି। ହଏ ରେ ମା, ହଏ, ହଏ। ଆଇ ଗୋ। ଓ। ଇ ବେହେରା ବଜାରନୁ ଘିନି କରି ଥିଲି ଗୋ, ଆଲୁ ଆରି କରଲା। ଏ ମୋର ମା, ଆଲୁ ଆରୁ କରଲା। ହେତିର୍ ଲାଗି ତ ମୋର ମୁନୁଷ ପାଉଚ୍ ପିଇ ପିଇ ମରଲା। ଏ ଆଇ। ଓ। ତମେ ତ ବେଶୀ ଦିନ ପରେ ଆସିଛ ମା। ହଁ, ହଁ, ହଁ। ହେଲେ ସେ ତମର ମୂଷା ପାଲି ତମର ମକର ଘରକେ ଟିକେ ବୁଲି ଯିବ କେଁ? ଏ ମା, ଆମର ମୂଷା ମକର ଆମର ବେହେରା ଆସିଛନ୍। ଏ ଆଇ। ହଁ, ହଁ। ଇ ବେହେରା କେତେ ଗୋ ଧାନ କାଟି ଆସିଛନ୍। ଧାନ କାଟି ଆସିଛନ୍ ନି? ତାକର ଗାଁ ପାଖେ ନା ଗୋ, 4 କିଲୋମିଟର। ହଁ, ହେତିର୍ ଲାଗି ତ ଲଟକି ଥିବେ। ହଏ। ଯାସି ରେ ମା, ଖୋଜି ଦେଖସି। ଏ ମୂଷା ପାଲିଆନ ମକର, ମୂଷା ପାଲିଆନ ମକର ହୋ। ଏ ମା, ତମକେ ଖୋଜୁଛେ ମକର। ଏ ମକର। ହଁ, ହଁ। ମକେ ଡାକୁଛ କେଁ? ହଏ ଗୋ। ମୁଇଁ ଯେ ହେ ପଡ଼େ ଆଡ଼େ ଡାକ ଦଉଛ କେଁ ବୋଲଛେ। ଏ ମା, ଯେ ବନେ ଅଛ କେଁ ମକର? ଏ ମକର। ହଁ, ହଁ। ପୁରା ଏକ ନମ୍ବର। ହଁ। ତମେ କେନ୍ତା ଅଛ ଯେ? ମୁଇଁ ବନେ ଅଛେ ମକର। ସତେ କେଁ? ତମେ କେନ୍ତା ଅଛ? ଏ ମକର। ହଁ, ହଁ। ମୁଇଁ ବି ବନେ ବୁନା ଅଛେ ନା ମା। ହଁ, ହଁ। ହେଲେ ଏ ମକର, ବଡ଼ା ଦିନ ପରେ ଏଲ ମା ଆମର ବେହେରା ଗାଁ କେ। ହଏ ରେ ମକର। ଏ ମକର। ଓ। ହେତିର୍ ଲାଗି ଉଲଗି ହଉଛେ ହୋ ମକର। ଆସ ମକର, ଉଲଗି ଉଲଗା। ଏ ମା। ଏ ମକର, ଏ ମକର, ତମର ବଡି କେନ୍ତା ବଜର ବଜର ଲାଗଲା ମକର? ଛି ମା, ଏଟା ତମେ କେନ୍ତା କଥା କହିସ? ଏ ମା, ଯେନ୍ତା ମେହସୁସ କଲି ଯେ ହେଟା କହିଦେଲି ମକର। ଏ ମକର। ଏ ମକର, ତମେ କେଁ କେଁଟା ଖାଉଛ ଯେ ପୁରା ଷ୍ଟ୍ରଙ୍ଗ ଅଛ ମକର? ଏ ମକର। ହଁ, ହଁ। ମୁଇଁ କେଁ କେଁଟା ଖାଇସି ଜାନସ? ଏ ମା, କହେବ ବେଲେ ସିନ୍ ଜାନମି ହୋ। ଏ ମକର। ହଁ, ହଁ। ତମେ ଶୁନବ? ହଁ, କହ ମକର, କହ। ଏ ମକର। ଓ। କାର୍ ଲଗେ ନି କହେବା ବେଲେ କହେବି। ନି କହେ ମକର, କହ। ସତେ କେଁ? ହଏ, ହଏ, ହଏ। ଏ ମକର। ଓ। ମୁଇଁ ନି କେଁ? ହଁ। ସକାଲୁ ଉଠଲା ବେଲେ। ହଁ। ଜାନସ? କେନ୍ଟା ଖେସ? ମୁଇଁ ନି କେଁ ସକାଲ ସକାଲ ଉଠଲା ବେଲେ କଞ୍ଚା ଗୋରସ ଗୋଟେ ଗିଲାସ ପିସି। ଏ ମା, ଇ କଞ୍ଚା ଗୋରସର ଏତ୍କି ତାକତ କେଁ ରେ ବୁଆ? ଆର୍ ନାଇଁ କେଁ? ଆମେ ବି ପିଇମୁ ମା, ଆମେ ବି ଡେଲି ପିଇମୁ। ଏ ମକର। ହଁ, ହଁ। ଆର୍ କାଣା କହୁଥିଲ ଯେ କହି ପକାଅ। ଆର୍ କେଁ କେନ୍ଟା ଖେସ ତା ମକର? ଏ ମକର। ହଁ, ହଁ। ଆର୍ କାଣା ଖେସି ଜାନସ? କହେବ ବଏଲେ ସିନା ମକର। ସତେ କେଁ? ହଁ, ହଁ, ହଁ। ଏ ମକର, ହେନ୍ତା ହେଲେ ଶୁନ। ହଁ, ହଁ, ହଁ। ମୁଇଁ ନି କେଁ ଦିନକେ, ଏ ମକର। ହଁ, ହଁ। ମୁଇଁ ନି କେଁ ଦିନକେ। ହଁ। ସିଝା ଅଣ୍ଡା ଚାରଟା ଖେସି। ଏ ମା, ସିଝା ଅଣ୍ଡା ଖେସ? ହଏ। ହେତିର୍ ଲାଗି ତ ତମର ଗାଲ ମାନେ ଟୁମକୁ ଟୁମା ହଉଛେ ମକର। ଏବେ, ଏବେ। ଏ ମକର। ମୋର୍ ଇ ମୁଡ୍ ଟିକେ ଖୁବ୍ ଖଜା ଖଜୁଛେ। ଉଖିନ ଉଖନା ଅଛେ ବଏଲେ ଗୋଟେ ଦୁଇଟା ବେଟି ଦିଅ ନି ମକର। ଆସି ଦେଖ। ହଁ, ହଁ, ହଁ। କୁରଲୁ ପନିଆ ଅଛେ କେଁ ମକର? ଦାଁତି ପନିଆ। ହଁ, ହଁ, ହଁ। ଏ ମକର, କେ ଯେ ଘୁଷାଇ ଯାଉଛ ମକର? ଏ ମକର। ହଁ, ହଁ, ହଁ। ତମର ମୁଡ଼େ ତୁମା ଖୁବ୍ ଉଖିନ ଅଛେ। ଏନ୍ତି ନି ବଲ ମକର, ଆମର ବେହେରାର ମା ମନେ ହେଟା ଉଖିନ ମୁଡ଼ିଆ ନା ବଲମେ। ଏ ମକର, ହଁ, ହଁ। ଉଖିନ ଥିଲା ଲୋକ ଆର୍ କାଁଟା ସେ ବଲବେ? ହଁ, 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 ହଁ। ଯେ ମକର। ହଁ, ହଁ। ଯେ ଗାନା ଗାନି ଗୋଟେ ଶୁନବ କେଁ? ଏ ମକର। ହଁ, ହଁ। ତମେ କହେବ ବେଲେ ଦିଲ ଖୁସ ହେଇଯିବା। ହଁ, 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 ହଁ। ସେ ମୋର୍ ଠେଙ୍ଗୁଆନ ଥିଲା ବେଲରଟା କହିସି ମକର। ହେନ୍ତା ହେଲେ କହିଦିଅ। ହଁ, ହଁ, ହଁ। ଶୁଣି ଦେ ନାଖେ ରେ ମା, ଶୁଣି ନାଖେ ଦେ ଗେନ୍ଦି, ଶୁଣି ଦେ ନାଖେ ରେ ମା, ଶୁଣି ନାଖେ ଦେ। ତମର ରସିଆ ଡନା ଦେଖି, ଚିକନ ଚାକଲ ହଳଦୀ ମାଖି, ତମେ ମାରୁଥିସ ଗାଲି, ତମେ ଦେଉଥିସ ତାଲି। ଏ ମା ଉଲ୍ଟି ଦେ ରେ ପୁଲ୍ଟି ଦେ, ବାଟରା ତରା ହଗି ଦେ। ଏ ମା ପ, ପ, ପ। ଏ ମା ପ, ପ, ପ। ନା ସୁର, ନା ତାଲ, ନା ଲୟ, ବୁଆ ଗୋ ମୋର୍ ଗାନା ବାଲା। ତୋର୍ ଗାନା ବାଲା ନାଇଁ ସେ ରେ ଭୂପେଶ, ତୋର୍ ଗାନା ବାଲା ଆଇ ଏ। ଏ ମୋର୍ ବେହେରାର୍ ମା ମାନେ, କାର୍ ଲଗେ ଘୋଡ଼ା ଖୁର୍ ଅଛେ ବଏଲେ ଖନେ ଦିଅ ଗୋ। 2-3 ଦିନ ହେଲା ଯେ ନି କରଲାର୍ ଯେ ମୋର୍ ଟୁଣ୍ ମୁହୁଁ ପିତା ଲାଗି ଯାଉଛେ ନେ। ଆର୍ ଲୋକ୍ କହେସନ୍ ଯେ ହେଟା ସତ୍ ଏ କେଁ ଗୋ? ହେ ଘୋଡ଼ା ଖୁନି କଲେ ଝଡ଼ା ନି ଖୋଲେ ବଲସନ୍ ଯେ, ହେଟା ଛୁଚା କଥା ଏ ନେ ଗୋ। ଲାଗୁଥିଲେ ଆର୍ ନି ଖୋଲବା ତା। ଏ କଏଁଟ ପଦରିଆ ନାତେନ୍, ନନି କଏଁଟ ନାତେନ୍। ଏ ମା, ତମର ନାଁ କେନ୍ ଆଏ ନାତେନ୍? ଏ ଆଇ। ଓହୋ। ମୋର୍ ନାଁକେ ପାସରି ଗଲ ନାକେ ଗୋ? ହଏ ଗୋ, ତୋର୍ ନାଁ କନା ପାସରି ଯାସି ରେ ମା। ଏ ଆୟା। ବେଡ଼ି ଲାଜୁଛେ, ଆଇ ନି ବଲୁ। ଆଇ ତ କହୁଛ ରେ ବୁଢ଼ୀ। ହଁ, କହ ରେ ମା, ତୋର୍ ନାଁ କେନା ଆଏ ଯେ? ମୋ ନାଁ? ହଁ, ହଁ। ମୋ ନାଁ ଟିକି। ହେଥିର୍ ଲାଗି ତ ତରା କଠା ଯାଉଛୁ ଲୁକି। ନାଇଁ ମା। ଆରେ ନାତେନ୍। କାଣା ଗୋ? ହେ ବାଟେ ଦେଖି ଦେଖି କେଁ ଯେ ମୁଲ୍ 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 ହସୁଛୁ ରେ? ହଁ? ଏ ଆଇ। ଓହୋ। ଆଇ ଗୋ। ଓ। ଏ ଆଇ। ହଁ। ମତେ ନା, ହଁ, ଏ ଝଗରା ମାନେ ଲାଇନ୍ ମାରୁଛନ୍ ଗୋ। ଏ ମୋର ମା, ଇ ଆମର ବେହେରାର ମୋର ଯେତେ ଠେଙ୍ଗୁଆ ଠେଙ୍ଗୁଆ ନାତି ମାନେ ସବୁ ଖନେ ଉଦୁରମତିଆଟା ନା ରେ ନାତେନ୍। ଛି ରେ। ସୁନ୍ଦରୀ ସୁନ୍ଦରୀଟା ଦେଖଲେ ହେ ଏକେ ଟୋଚୋ ଟୋଚୋ ମିଟକି ମାରୁଥିସନ୍। ନାଇଁ ମା। ଆର୍ ଜିତି କରି ହେଦେ ଦେଖନୁ, ହେ ଚୌକିର ପଛ୍ ବାଟ ଠିଆ ନାଇଁ ଅଛନ୍ କେ ହେ। ହେଟା ହେଦେ, ହେଦେ, ହଁ, ହେ ଟୁଆଲ ଧରି ଦାଦା। ହଁ, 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 ହଏ, ହଏ। ଆମର୍ ନାତେନ୍ କେ ଖୁବ୍ ଏନ୍ତା ନି କରବ ଦେଖ, ବନେ ନି ସେ। ନି ମା। ହଁ। ଏ ଆଇ। ଓ। ଛାଡ଼ କଥା ମାର ଗୁଲି ଗୋ, ଗୁଲି ବେଲେ ଯା ଢୁଲି ମା। ହଏ, ଗୁଲି ବେଲେ ଦିଅ ଗିଲି। ଯେ ନାତେନ୍। କାଣା ଗୋ? ଗୀତ୍ ପଦେ କହେମୁ ବଲୁଥିଲ ଯେ। ଓଏ ଗୋ ଆଇ। ହେଁ? ଗୀତ୍ ଗାଉଛେ ଶୁନବୁ ଗୋ? ହଁ, ହେଥିର୍ ଲାଗି ତ ନର୍ଦି ନର୍ଦି ଆସିଛେଁ ରେ ମା। ଇ ମା। ହଏ, ହଏ, ହଏ। ଏ ନାନୀ ଝରା। ଏ ବା ମେଲ୍ ଛାଇନ୍। ଏ ନାନୀ ମାଧୁରୀ। ହଁ। ନାନୀ କାମିନୀ ରେ। ଏ ନାନୀ ମାନେ। ହଁ। ଆସ ରେ, ଇ ବୁଢ଼ୀକେ ଗୀତ୍ ପଦେ ଗାଇ ଦେମୁ ମା। ଠିକ୍ ଅଛେ ଗୋ ନାନୀ। ହଁ, ହଁ। ଏ ବେରାଇ। ଓ। ବେରାଇରୁ। ଓ। ଗୀତ୍ ପଦେ ଶୁନବ? ହଏ, ହଏ। ସତେ। ଆବାଜ କେ ତମର ରିମିକ୍ସ କରୁଛ କେଁ ଗୋ? ହଏ ଗୋ, ବନେ, ହଏ। ବନେ, ହେ ଲାଗୁଛେ, ହେ ଲାଗୁଛେ। ସତେ। ହଁ, ହଁ। ଏ ମାଧୁରୀ। ହଁ, ହଁ। ଇଲା ଖାଲି ସମ୍ବଲପୁରୀ ନା କେଁ ରେ? ଏ ନାନୀ ଝରା। ହଁ, ହଁ, ହଁ। ଗାଇ ଦେ ରେ ମା, ଗାଇ ଦେ। ଗାଇ ଦେ, ଗାଇ ଦେ, ଗାଇ ଦେ। ଏ ଆଇ, ମନ ଧ୍ୟାନ ଦି କର ଶୁନ। ହଁ, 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 ହଁ। ई बुआ तूने क्या कर डाला, मर गई मैं, मिट गई मैं, ओ, ओ जी, ओ, ओ। तेरी दीवानी। ଏ ଚୁପ୍, ଚୁପ୍, ଚୁପ୍। ଆରେ ସୁର୍ ମିଲା ରେ, ସୁର୍ ମିଲା, ବଦନାମ କରୁଛୁ ରେ ଆଣି। तेरी दीवानी हो गई मैं। भीगे होठ तेरे। ए माँ गो, प्यासा दिल मेरा, ए बुआ गो। भीगे होठ तेरे। ए माँ गो, प्यासा दिल मेरा, ए बुआ गो। ଏ ମାତା କାଧି ନାଧିରି ଛମ୍ ଛମ୍। ଆମେ ମାଧୁରୀ ନୁନୁ ହେ କମ୍ କମ୍। ଇ ମାତାରି ନାରୀ ନାରୀ ରମ୍ ପମ୍। ଆମେ ବିପାଶା ନୁନୁ ହେ କମ୍ କମ୍। ଆଖି ମାରି ଫୁଟେଇ ଦେମୁ, ଆଖି ମାରି ଫୁଟେଇ ଦେମୁ ଆମେ ଆଟମ୍ ବମ୍। भीगे होठ तेरे, प्यासा दिल मेरा, भीगे होठ तेरे, प्यासा दिल मेरा। आया, आया गो। ଏ ନାତେନ୍, ଏ ଗାଁଗୁରିଆର୍ ନାତେନ୍, ବେହେରା ମୁଡ଼ିଆର୍ ନାତେନ୍, ତମକେ ଦେଖଲା ବେଲୁ ଚିହ୍ନଲା ଚିହ୍ନଲା ବାଗିର୍ ଲାଗୁଛେ ଯେ, ଆମର୍ ବେହେରା ନେ ତମର୍ ଲୋକ୍ ବାକ୍ ଅଛନ୍ କେଁ ରେ ମା? ହଁ ଗୋ। ଏ ମା, କାର୍ ଘରର୍ ରେ ଗୋ ତୁଇ? ଏ ଆଇ। ହଁ, ହଁ। ସେ ସୁମନିକେ ଜାନସ? ଏ ସୁମନି ହାରି। ହେତାକେ କେନ୍ ନି ଜାନେ ରେ ମା? ଏ ମା, କାଏଁ ବଲସ ଗୋ? ହେଁ? ହେଟା ତ ମୋର୍ ଡେଢ଼ ସମଦେନ୍ ଏ। ସତି? ହଏ, ହଏ। ହେଲେ ଏ ଆଇ। ଓହୋ। ହେଟା ତ ମୋର୍ ନାନୀ ଗୋ। ଏନ୍ତା ହେଲେ ତ ରେ ବେଡ଼ି, ତୁଇ ମୋର୍ ହକ୍ ନାତେନ୍ ନେ। ସତେ କେଁ? ହେଁ? ସତେ କେଁ? ହଏ, ହଏ। ହେଲେ ଏ ଆଇ। ହଁ, ହଁ। ତମର ବୁଢ଼ା କେନ୍ତି ଗଲେ ଗୋ? ଏ ମୋର୍ ମା, କେଁ ବଲି, କେଁ ବଲି କଥା ପଦେ ପଚରି ଦେଲୁ ରେ ନାତେନ୍। ଇ ମା। ତୋର୍ ବୁଢ଼ା ଅଜାର ଅଛେ ତାକେ ରେ ମା। କେନ ଗଲେ ଗୋ? ଗଲା ନୂଆଖିର୍ ବାସି ଦିନେ କୁକୁରା ପଟେ ଆନଲା। ହଁ। ଆର୍ ପାଉଚ୍ ଛଅ ସାତଟା ଆନଲା, ପିଇଲା, ପିଇଲା, ଆର୍ ବୁଢ଼ା ଝଡ଼ା ବାତି ନେ ମରିଗଲା ରେ ନାତେନ୍। ଇ ମା। ତୋର୍ ବୁଢ଼ା ଅଜାର କଥା ସୋର୍ କରଲେ ମୋର୍ ଛାତି ଭିତରେ ରଚ୍ କରସି। ଏ ବୁଢ଼ା ରଜା, ତମେ ଥିଲ ବଲି କରି ଗୋସିଆ, ମକେ ଲେବ ଶାଗୁ ରାନ୍ଧି ଦଉଥିଲ ହାତୀ। ଏ ଯୋଡ଼ି, ତମେ ଥିଲ ବଲି କରି ଧନ, ମକେ ଗୋଡ଼ାକୁ ଘିନି ଦଉଥିଲ ହାତୀ। ଏ ରଜା, ତମର୍ କଥା ସୋର୍ କରଲେ ମୋର୍ ଶାଢ଼ୀର୍ ପନତ୍ ଭିଜି ଯାଏସି ରଜା। ଏ ଯୋଡ଼ି, ତମେ ବି ମକେ ନିଅ ରେ ଯୋଡ଼ି ହୋ। ତୁଇ ପରା ହୋ, ସବକର୍ ଏନେ ମା, ସବକର୍ ହେନ୍ତା ନା। ସବକର୍ ହେନ୍ତା ଏ ନା। ହଁ, ଏ ବୁଢ଼ୀ, ତୋର୍ ସିଙ୍ଗନ ବହୁଛେ ରେ ରାଣୀ। ହଁ, ଏନ୍ତା ରେ ଖବରେ ଦେସି ତାରେ ମା। ଏ ନାତେନ୍ ମାନେ, ମୁଇଁ ଇମୋସନାଲ ହେଇଗଲେ ମୋର୍ ନାକ୍ ନୁ ସିଙ୍ଗନ ବହି ଯାଏସି ନା ରେ। ଛି ରେ, ସିଙ୍ଗନି ବୁଢ଼ୀ। ଏ ମା, ହେନ୍ତି ନି ବଲ ରେ ନାତେନ୍ ମାନେ। ଆମର୍ ବେହେରାର୍ ମା ମାନେ ଜାନଲେ, ହେଟା ସିଙ୍ଗନି ବୁଢ଼ୀ ଏ, ସେମଟି ବୁଢ଼ୀ ଏ ବଲମେ। ହଁ, ନାଇଁ କହେବେ କେଁ? ହଁ, ହଁ, ହଁ। ହେଲେ ଏ ଆଇ, ଇ ବୁଢ଼ୀ ବସା ଆଉ କେତେ ଦିନ ରହେବୁ ତାକୁ? ସତ୍ କଥା ପଦେ କହେଲୁ ରେ ନାତେନ୍। ହଁ। ଇ ବୁଢ଼ୀ ବୟସ୍ ନେ ଯାର୍ ବୁଢ଼ା ମରି ଯାଏସି ନି କେଁ, ତାର୍ ଯେନ୍ ଗୋଲ ଗୋଲା ଏ ଯେ ମୁଇଁ ଅଙ୍ଗେ ନିଭଉଛେଁ। ଏ ଆଇ। ହଁ, ହଁ। ବୁଢ଼ା ଗୋଟେ ସେଟିଂ କର ଗୋ। ଏ ମା, ବୁଢ଼ା ଗୋଟେ। ହଁ। ବନେ କଥା ପଦେ କହିଛୁ ରେ ନାତେନ୍। ବୁଢ଼ା ଗୋଟେ ସେଟିଂ ହେଇଗଲେ ମୋର୍ ଦୁଃଖ କଷ୍ଟ ସବୁ ପଲେଇ ଯିବା। ହଁ ଗୋ। ଯେ ଆମର୍ ବେହେରା ନେ ମିଲବେ କେଁ ରେ ମା? ଏ ମା, ଗଦା ଗଦା। ଗଦା ଗଦା ଅଛନ୍। ଦେଖସି ତାରେ ବୁଆ କେନ୍ ବାଟେ ଅଛନ୍ ଯେ। ଖୁବ୍ ବୁଢ଼ାଟା ନାଇଁ ସେ, ପୁରା ହ୍ୟାଣ୍ଡସମ୍ ଆର୍ ସୁନ୍ଦରଟେ ହେ। ସତୀ? ଆମର୍ ସେ ଭରତ ଆଜ୍ଞା। ଏ ମା। ସକାଲେ ହୋଟେଲକେ ଖୁଏଇ ନେଇଥିଲା ଯେ। ହଁ। ମାଲଦାର ପାର୍ଟି ହେ। ହଁ ଗୋ। ହେ ଆଜ୍ଞାକେ ପଟେଲେ ମୁଇଁ ସୁଖେ ଥିମି। ହଁ। ଏ ବୁଆ, ସତ୍ କଥା ହେ। ଏ ପଞ୍ଚାୟତ ଘର ବାଟ ଭେଟମୁ ବଲିଛନ୍ 7 ବଜେ। ଇ ବାଟ ତ 6:59 ହେଇଗଲାନେ ହେ। ଆର୍ କାହାକେ ଗୋଟେ ଯଦି ପଟେଇ ଦେଲେ ମୋର୍ ଭେକ୍ ସରି ଯିବା ରେ ନାତେନ୍। ହଁ ଗୋ, ଯା ଗୋ, ଯା। ଜଲଦି ଯାଏସି ରେ ବୁଆ, ଜଲଦି ଯାଏସି। ହଁ। ହଁ, ହଁ। ଯେ ଶୁନ ତ। କାଁ ହେଲା ଗୋ? ଇଟା ଆମର୍ ସ୍ୱର୍ଣ୍ଣଚମ୍ପା ଫୁଲ ବଗିଚା ଏ। ହଁ। ଇତାର୍ ବାସନେ କଲିଆ କଲିଆ ଭମରା କିରା ମାନେ ଏସି। ଦେଖି ଚାହିଁ କରି ଟୋଲବ, ଆର୍ ଯାର୍ ଘରକେ ସେ ପଲାବ। ହଁ ଗୋ। ମୁଇଁ ଆସି, ହେଁ? ଯା ଗୋ, ଯା। ଆମର୍ ଆଜ୍ଞାକେ ଭେଟି କରି ଆସି ମୁଇଁ। ହଁ, ହଁ।